ܫܠܡܐ ܚܙܝܢ̈ܐ ܡܘܚܒ̈ܐ، ܐܢܐ ܝܘܢ ܪܘܡܝܢܐ ܓܘܢܣ، ܒܫܝܢܐ ܐܬܝܬܘܢ ܥܠ Assyrians for Education. ܐܕܝܘܡ ܐܝܬ ܗܘܐ ܠܝ ܚܕ appointment ܓܘ Livermore, California. ܐܝܬܐ ܠܐܟܐ ܒܣܦܪܢ ܗܘܐ ܩܕ ܬܦܩܢ ܗܘܐ ܒܕܐܢܝ ܦܪ̈ܨܘܦܐ ܩܕ ܕܗܘܐ ܠܝ meeting. ܚܪܬܐ ܚܙܐ ܠܝ ܚܕ ܡܢܕܝ ܪܒܐ جالب، ܠܐܟܐ ܝܠܗ ܫܡܗ ܝܠܗ Club Moto. ܐܝܬܐ ܠܐܟܐ ܒܕܡܝܐ ܝܠܗ ܐܢܝ dirt bikes ܟܬܝܢܝ، practice ܟܥܒܕܝ، race ܟܥܒܕܝ. ܪܒܐ interesting ܕܘܟܬܐ ܝܠܗ، ܐܡܪܝ ܦܝܠܡܐ ܫܩܠܢ ܡܚܙܝܢ ܩܬܘܟܘܢ. Yeah, let's go, let's go. ܐܝܢܐ ܡܢ ܩܕܡ ܡܚܙܝܢ ܐܗܐ ܕܘܟܬܐ، Club Moto ܩܕ ܝܠܗ ܓܘ Livermore, California، ܒܥܝܢ ܚܕܟܐ ܒܙܐ dirt biking ܗܡܙܡܢ. ܐܗܐ ܦܝܠܡܐ ܩܕ ܐܕܝܐ ܒܬ ܡܚܙܝܢ ܒܙ dirt biking ܒܬ ܗܡܙܡܢ ܒܙܘ، ܐܗܐ ܠܐ ܝܠܗ ܗܝ ܕܘܟܬܐ ܩܕ، ܠܐ ܝܠܗ Club Moto، ܝܠܗ ܚܕܐ ܕܘܟܬܐ ܐܚܪܬܐ. Dirt biking ܫܘܪܐ ܠܗ ܫܘܪܝܐ 20th century، ܐܝܬܐ ܓܘ Britain، ܐܝܬܐ ܒܬܪ ܗܕܟ ܓܪܘܘܣܐ ܝܠܗ ܐܚܪܢܐ ܗܠ 1970، ܗܘܝܐ ܝܠܗ ܓܘ ܟܠܗ ܕܘܢܝܐ. ܐܝܬܐ Japanese manufacturer، ܟܪܚܢܐ ܓܦܘܢܝܐ، ܪܒܐ ܫܦܝܪܐ، modern dirt bike ܙܪܘܙܐ ܝܢܐ. ܓܘ 1950 dirt biking ܪܒܐ ܩܕܡܐ ܚܫ ܠܗ ܓܘ ܐܡܪܝܟܐ. ܐܢܫ̈ܐ ܫܩܝܠ ܠܗܘܢ motorcycle ܕܓܢܗ، motorcycle، ܫܩܝܠܐ ܠܗܘܢ ܚܕܟܐ ܫܘܚܠܦܐ ܠܗܘܢ، ܬܝܪ̈ܐ ܫܘܚܠܦܐ ܠܗܘܢ، exhaust ܫܘܚܠܦܐ ܠܗܘܢ، ܚܕܟܐ high exhaust ܡܘܬܝ ܠܗܘܢ، ܐܘܦ stiffer suspensions ܡܘܬܝ ܠܗܘܢ ܥܠܗ، ܥܒܝܕܐ ܠܗܘܢ ܡܐܟ dirt bike، ܫܘܪܐ ܠܗܘܢ ܓܘ ܥܦܪܐ motorcycle ܥܒܕܐ. ܓܘ ܫܢܬܐ ܕ1972، first stadium ܓܘ motocross ܗܘܐ ܠܗ race، ܗܘܐ ܠܗ ܓܘ ܡܕܝܢܬܐ ܕLos Angeles، ܩܕ ܗܘܐ ܠܗ ܣܒܒ ܐܗܐ race ܩܐ motorcycles، dirt bikes، ܐܝܐ ܗܘܐ ܠܗ ܚܕ organized event ܩܕ ܐܚܪܢܐ ܒܘܫ ܩܕܡܐ ܚܫ ܠܗ. ܓܘ 1970، Japanese dirt bikes or motorcycles ܩܕ ܡܐܟ Honda، Yamaha، Kawasaki ܘSuzuki ܫܘܪܐ ܠܗܘܢ ܪܒܐ motorcycle ܪܒܐ ܒܘܫ ܨܦܝܝ ܙܪܘܙܐ، ܩܕ ܚܕܟܐ ܒܙܢܝܙܐ ܕܟܪܚܢ̈ܐ ܕBritish ܡܘܨܠܝܐ ܠܗܘܢ ܡܐܟ BSA ܩܕ ܩܕܡܬܐ ܪܒܐ ܚܝܠܢܬܐ ܝܗܘܐ. ܐܕܝܐ dirt bike ܗܘܝܬ ܠܗ ܚܕ ܡܢܕܝ normal ܠܐܟܐ، مخصوصاً ܓܘ ܐܡܪܝܟܐ. ܐܕܝܐ ܒܘܫ bike ܪܒܐ ܩܠܘܠܐ ܙܪܘܙܐ ܝܢܐ ܩܕ frame ܩܠܘܠܐ ܝܠܗ، ܟܡܣܐ long travel suspension ܐܝܬ ܠܗ، ܟܡܣܐ ܩܐ ܪܒܐ ܥܕܢܐ ܐܙܢܝ. ܐܘܦ engine ܒܪܚܫܐ ܝܠܗ ܡܢ 50 cubic centimeters ܗܠ 500 cubic centimeters. ܐܢܝ ܙܘܪܙܐ ܝܢܐ ܩܕ ܐܡܨܝ ܓܘ ܟܠܗ terrain ܗܘܝܐ، ܥܦܪܐ، ܛܝܢܐ، ܐܝܟܐ ܕܗܘܝܐ ܐܢܝ ܐܡܨܝ bike، dirt bike ܡܦܠܚܝ ܠܗ. ܐܕܝܐ dirt biking ܓܘܪܘܣܬܐ ܝܠܗ ܪܒܐ، ܡܢ ܚܕ ܩܕܡܬܐ ܝܗܘܐ ܚܕܟܐ group ܙܥܘܪܐ ܐܢܝ ܫܘܠܢ̈ܐ ܟܥܒܕܝ ܗܘܘ ܠܗ، ܐܕܝܐ ܗܘܝܬܐ ܝܠܗ ܚܕ sport ܩܕ ܐܝܬ ܠܗ ܝܠ̈ܐ ܒܢܬ̈ܐ ܓܝܠܐ، youth leagues، ܐܝܬܢ professional circuits، ܐܘܦ ܝܠܗ ܚܕ recreational riders ܝܠܗ ܓܘ ܟܠܗ ܕܘܢܝܐ. ܐܢܫ̈ܐ ܩܕ ܚܘܫܒܝ ܬܠܐ ܒdirt biking ܓܘ ܟܠܗ ܕܘܢܝܐ، ܐܕܝܐ dirt biking ܐܝܬ ܠܗ ܚܕ ܡܢܕܝ ܪܒܐ normal ܘܡܘܚܒܬܐ. ܐܕܝܐ ܚܕܟܐ ܡܢ ܕܐܢܝ ܦܝܠܡ̈ܐ ܩܕ download ܥܒܕܬܢ ܡܢ YouTube ܩܕ ܝܢܐ copyright ܠܝܬ ܠܗܘܢ، إجازة ܐܝܬ ܠܢ download ܥܒܕܚ ܠܗܘܢ، ܒܥܝܢ ܐܢܝ ܡܚܙܝܢ ܠܗܘܢ، ܚܪܬܐ ܒܬ ܡܚܙܝܢ ܐܝ ܕܘܟܬܐ ܩܕ ܝܢ ܗܘܐ. There's a power in what you do now. ܐܕܝܐ ܐܙܚܢ ܥܠ Club Moto، ܕܘܟܬܐ ܕܩܕ ܐܢܐ ܓܗܐ ܩܕܡܬܐ ܚܙܐ ܠܝ dirt biking ܓܘ Livermore, California. ܐܗܐ ܕܘܟܬܐ Club Moto ܦܝܫ ܠܗ ܫܘܬܐܣܬܐ ܫܢܬܐ ܕ1995. ܐܝܬ ܠܗ ܬܠܬܐ ܕܢ̈ܐ tracks، ܚܕ ܕܢܐ ܝܠܗ main GP race track، vet beginner track، ܘ peewee track ܩܐ ܝܠ̈ܐ ܙܥܘܪ̈ܐ. ܕܐܟܐ 50 ܕܘܠܪ ܝܗܒܢ ܩܐ ܡܢ ܣܥܬ 9 ܣܥܬ 2 ܒܬܪ 3 ܦܝܠܡ ܥܒܕ ܡܢܕܝ ܛܒܘܠܬܐ. ܬܐ insurance ܐܝܬܠܗܘܢ medics ܩܕ ܠܐܟܐ ܝܢܐ ܥܠ site، ܐܝܓܗ ܦܠܠܗܘܢ ܟܡܣܝܘ medic ܗܝܪܗܘܢ. ܝܠ̈ܐ ܙܥܘܪ̈ܐ ܙܐ ܠܐܟܐ ܚܙܐ ܠܝ، ܕܥܒܝ ܡܣܚܬ ܣܬ session، ܐܢܝ ܙܒܢܐ ܥܠ bike ܛܒܘܠܐ. ܬܡܪܐ ܐܢܝ ܝܠ̈ܐ ܙܥܘܪ̈ܐ ܠܙܡ ܠܗ ܚܕ ܓܘܪܐ ܡܢܝܗܝ ܗܘܐ، ܝܥܢܝ ܓܘܪܐ ܓܪܓ ܡܝܬܝ ܠܗ ܚܕ ܓܘܪܐ. ܐܝܢܐ ܐܢ ܙܥܘܪ̈ܐ ܥܠ ܕܐܝܐ ܛܘܪܐ ܒܢܘܫܐ ܒܚܫܐ ܕܝܬܝܢܐ. ܗܝܟ ܙܕܘܥܬܐ ܙܐ ܠܝܬܠܗܘܢ، ܠܐܟܐ ܟܠ insured ܝܠܗ، ܒܕܡܝܐ ܝܠܗ ܪܒܐ ܡܒܣܘܡܐ ܝܢܐ. ܝܗܘܐ ܚܕܐ ܕܘܟܬܐ ܩܕ ܪܒܐ ܟܠܦܬܐ ܐܝܬ ܗܘܐ، ܐܝܬ ܗܘܐ ܝܠ̈ܐ ܙܥܘܪ̈ܐ، ܢܩܒ̈ܐ، ܐܘܪ̈ܙܐ، family ܬܝܒܐ ܡܘܝܕܠܐ ܬܡܐ، sport ܥܒܕܐ. ܝܠ̈ܐ ܙܥܘܪ̈ܐ ܙܐ ܥܠ motorcycle ܝܗܘܐ، ܗܝܟ problem ܠܝܬ ܗܘܐ ܠܗܘܢ. ܐܢܐ ܓܢܝ ܒܙܘܕܝܐ ܡܝܢܪ ܒܚܙܝܐ ܝܘܢ ܝܠ̈ܐ ܙܥܘܪ̈ܐ ܥܠ ܕܐܢܝ dirt bike ܝܢܐ ܬܡܐ، motorcycle ܒܛܪܝܐ. ܒܠܝܠܘ̈ܬܐ ܙܐ ܐܝܬ ܠܗ ܫܪܝܬܐ ܪܒܐ ܓܘܪܐ ܩܕ ܟܡܣܝ ܒܠܝܠܐ biking ܥܒܕܝܢܝ ܘrace ܥܒܕܝܢܝ. ܐܝ ܕܘܟܬܐ ܩܕ ܩܐ beginners ܝܠܗ، ܩܐ ܕܐܢܝ ܐܢܫ̈ܐ ܩܕ ܬܙܐ ܫܪܘܝܐ ܝܢܐ، ܘpeewee tracks ܩܕ ܝܠܗ ܩܐ ܝܠ̈ܐ ܙܥܘܪ̈ܐ، ܘܦܪܘ ܟܘܐ ܪܒܐ smooth، ܐܝܬ ܪܒܐ hard packed ܟܘܐ، ܝܥܢܝ ܐܝܬ ܟܘܐ ܥܦܪܐ ܚܠܝܨܐ، ܩܕ ܡܨܝ ܒܝܣܟܝܠ، motorcycle ܒܘܫ ܙܥܘܪܐ ܥܠܘܗ ܪܒܐ ܪܗܬ ܐܙܠܝ. ܐܝ main track ܙܘܙܘܢܐ ܡܢ ܚܕ clay ܥܦܪܐ ܩܕ ܝܠܗ ܚܒܝܛܐ ܒܩܝܣ̈ܐ ܩܕ ܓܪܝܣܐ ܝܢܐ compost ܥܒܝܕܐ ܝܢܐ، ܓܪܝܣܐ ܝܢܐ compost ܥܒܝܕܐ ܝܢܐ، ܐܢܝ ܒܚܒܛܐ ܝܢܐ، ܐܝܬܪ ܗܡܝܫܐ ܗܘܝܐ ܝܢܐ ܬܡܐ ܐܪܥܐ rototill ܥܒܕܘ، diced ܥܒܕܘ، ܩܕ ܗܘܝ ܠܗ ܪܒܐ ܨܦܝܝ traction ܘܒܗܘܝܐ safe. Competition ܟܐ ܗܘܝ ܠܗܘܢ ܓܘ ܟܠ ܫܢܬܐ، ܫܢܬܐ ܟܡܐ ܓܗ̈ܐ، ܩܕ ܟܐ ܗܘܝ ܠܗܘܢ Pro Max ܡܢ ܐܢܝ ܕܩܕ ܬܙܐ ܫܘܪܝܐ ܝܢܐ compete ܟܐ ܥܒܕܝ ܡܘܝܕܠܐ. ܓܘ ܕܐܗܐ ܕܘܟܬܐ ܙܐ Club Moto ܐܝܬܠܗܘܢ training، ܐܝܓܗ ܒܥܝܬܘܢ ܝܠܦܝܬܘܢ ܡܘܓܘܪ dirt bike ܥܒܕܝܬܘܢ، ܬܡܐ ܐܝܬܠܗܘܢ ܪܒܝܬ̈ܐ ܩܕ ܟܐ ܡܨܝ ܡܩܪܝ individually ܩܐ ܦܪܨܘܦܐ private lesson ܝܗܒܝ ܝܐ group lesson ܝܗܒܝ. ܐܢܝ ܝܠ̈ܐ ܙܥܘܪ̈ܐ ܩܕ ܝܢܐ ܡܢ 18 ܫܢ̈ܐ ܒܘܫ ܙܥܘܪ̈ܐ، ܐܢܝ ܓܪܓ ܗܡ ܝܡܐ ܗܡ ܒܒܐ ܚܕ waiver ܐܡܙܘ ܥܒܕܝ ܩܕ ܡܨܝ ܐܢܝ ܓܘܢܩ̈ܐ ܬܡܐ ܝܐ ܝܠ̈ܐ ܙܥܘܪ̈ܐ ܬܡܐ ܡܨܝ dirt biking ܥܒܕܝ. ܓܘ ܕܐܗܐ Club Moto ܐܝܬܢ ܕܘܟܬܐ ܕܡܐܟܘܠܬܐ، concession stands، ܩܕ ܝܢܐ ܝܘܡܢ̈ܐ ܕܚܡܫܒܫܒܐ ܫܒܬܐ ܡܢ ܚܕܒܫܒܐ ܐܝܬܠܗܘܢ، ܐܝܬܠܗܘܢ parking، free parking، ܐܚܢܢ ܙܐ ܬܡܐ parking ܕܝܘܚ ܗܘܐ ܩܐ ܒܕܠܐ ܕܝܠܝ ܒܙܐ. ܐܘܦ ܟܐ ܡܨܝ ܙܐ ܐܢܫ̈ܐ ܬܡܐ camp ܥܒܕܝ، ܠܐ ܝܢܐ recommend ܥܒܕܘ، ܐܝܢܐ ܐܢܫ̈ܐ ܐܝܓܗ ܒܥܝ ܟܐ ܡܨܝ ܬܡܐ camp ܙܐ ܥܒܕܝ. ܚܕܟܐ. ܡܢܐ ܠܐܟܐ ܓܘ September ܟܐ ܗܘܝ ܠܗܘܢ race، ܐܝܬ ܟܠ ܐܢܫܐ 50 ܕܘܠܪ ܩܐ race ܟܐ ܝܗܒܠ، ܚܕ ܕܢܐ ܙܐ 10 ܕܘܠܪ ܩܐ transponder. ܐܝܬ ܟܐ ܐܬܝ ܠܐܟܐ race ܟܐ ܥܒܕܝ. ܐܢ ܩܪܡ ܠܗܘܢ ܩܐ trophy ܫܩܠܝ. ܐܝܬ ܠܝ ܗܝܒܝ ܡܘܚܒܐ ܠܘܟܘܢ ܐܗܐ program. ܐܢܐ ܓܢܝ ܗܝܟ ܥܕܢܐ ܠܐ ܝܘܢ ܒܚܫܒܐ dirt biking ܥܒܕܢܐ، ܐܝܢܐ ܒܕܡܝܐ ܝܠܗ ܪܒܐ ܐܢܫ̈ܐ ܡܚܘܒܘܢܐ ܐܗܐ sport، ܡܝܠ ܙܥܘܪ̈ܐ، ܢܩܒ̈ܐ، ܐܘܪ̈ܙܐ، ܠܐ ܒܬܦܘܬ. ܦܘܫܘܢ ܒܫܠܡܐ.